ຊື້ຊານົມກິນກ່ອນພີ່ນ້ອງເນາະ ຢາກກິນຫວານໆ ກິນແນວເຢັນໆ ຄືຊິມີແຮງ. ແລ້ວກໍພໍດີນອນເລີຍ. ຊອຍໃດເປັນຊອຍໃດບາດນີ້ ບໍ່ຮູ້ ຜ່ານເຂົ້າມາເລື້ອຍໆ ຮອດແລ້ວກໍຄືຈອດ. ຮ້ານຊານົມຄົນເຕັມເລີຍ ຈອກ 3500. ລໍຄິວນານປະ ຮ້ານອື່ນກໍມີ ຫາຢາກຮ້ານນີ້ ຮ້ານເດີມຂອງເຮົາເນາະ. ກັບມາເຖິງຫ້ອງແລ້ວຈ້າພີ່ນ້ອງເນາະ ຕອນນີ້ຈັກໂມງ ບ່າຍໂມງ 15 ປັ່ນລົດຫຼິ້ນ ບ່າຍໂມງ 15 ນະຄະ. ແລ້ວເອື້ອຍຊື້ນ້ຳມາກິນ ຊາໄຂ່ມຸກນະຄະ. ຊາໄຂ່ມຸກຂອງເກົາຫຼີນະພີ່ນ້ອງ. ແຊບ. ຮ້ານໂຕນີ້ບໍ່ມີຊານົມພີ່ນ້ອງ ກໍເລີຍໄດ້ແຕ່ຊາໂຕນີ້ມາ. ໄປທ່ຽວຫາເພື່ອນສາວພີ່ນ້ອງເອີຍ ຫຼາຍຄົນກໍອາດຊິວ່າ ສາວເອື້ອຍໄດ້ຫຍັງກ້າໄປເນາະ ຜູ້ດຽວກໍໄດ້ຫຍັງໄປ ຍັງງຶດເຈົ້າຂອງຢູ່ບາງທີກໍໄດ້ ມັນກໍບໍ່ໄດ້ໄກປານໃດດອກພີ່ນ້ອງເນາະ ມັນແຄ່ ຂັບລົດຈັກກໍປະມານ 10 ນາທີຮອດນະ ປະມານນີ້. ຖ້າແບບບໍ່ມີລົດຈັກຫັ້ນຕິ ກໍໄດ້ປັ່ນລົດຖີບໄປຫຼິ້ນເນາະ. ພະຍາຍາມເຊບເຈົ້າຂອງຢູ່ໄດ໋ພີ່ນ້ອງ ເຫັນບໍ່? ເຮົາຊິນອນພັກຜ່ອນເນາະພີ່ນ້ອງ ບັດນີ້ 4 ໂມງລົງງານຈ້າ ບໍ່ໄດ້ຢຸດເລີຍ ເດືອນນີ້ຍັງບໍ່ໄດ້ຢຸດ ພໍເທົ່າໃດມື້. ແຊບພີ່ນ້ອງ. ໜູຂີ່ລົດຜ່ານພູເຂົານີ້ ໄດ້ຍິນສຽງນົກ ຄິດຮອດບ້ານເດ້ ສຽງນົກໂປກ ສຽງນົກກະໂດກ. ຈອກບັກໃຫຍ່ກິນເບິດເລີຍພີ່ນ້ອງເອີຍ. ບິດບໍ່? ເກັ່ງ. ໄປຫາເລາະພີ່ນ້ອງເອີຍ ທຳມະດາເນາະ ຢູ່ຜູ້ດຽວກໍເຫງົາ. ລະມັດລະວັງຢູ່ໄດ໋ພີ່ນ້ອງ ເລື່ອງປັ່ນລົດປັ່ນລາງກໍໄດ້. ຢູ່ບ້ານເພິ່ນເມືອງເພິ່ນກໍໄດ້ເນາະ. ມື້ໜ້າຊ່ວຍຊິປັ່ນໄປທາງນີ້ ປັ່ນໄປເບິ່ງຮາວໝາກແຕງພີ່ນ້ອງເອີຍ. ທາງເຖົ້າແກ່ຢູ່ນີ້ ເພາະມັນເປັນ ບໍ່ໄດ້ປັ່ນໄປເລາະເນາະ ປັ່ນສ່ວນຫຼາຍກໍມີແຕ່ອ້ອມເມືອງ ແລ້ວກະອ້ອມທາງນີ້ທາງນັ້ນເນາະ. ທາງພໍ່ນ້ອງເດືອນຢູ່ກໍປັ່ນໄປເມື່ອວານນີ້ແຫຼະ ແລ້ວຊິປັ່ນຂ້າງຄອງນີ້ໄປເນາະ ຫາເລາະຖ່າຍຄລິບໃຫ້ພີ່ນ້ອງເບິ່ງ. ມັນບໍ່ໄດ້ໄກພີ່ນ້ອງເອີຍເນາະ ທີ່ຈິງຍ່າງໄປກໍຮອດເນາະ. ເຮົາກໍປັ່ນລົດໄປແດ່ ຕ່າງເມື່ອຍເນາະ ຍ່າງຫຼາຍກໍເມື່ອຍເດ້ພີ່ນ້ອງເອີຍ. ກໍເລີຍປັ່ນລົດເອົາເນາະ. ຈັກມື້ຈັ່ງຊິຍ່າງໄປເບິ່ງອັນກຳແພງເມືອງຈີນພີ່ນ້ອງ. ກຳແພງເມືອງຈີນ ເຮົາຊິໄປຫານັ່ງຍາມແລງເນາະ ຍ່າງໄປ ຫຼືເຮົາຊິປັ່ນລົດໄປດີ? ປັ່ນລົດໄປກໍໄດ້ເນາະ ໄປຍາມແລງພີ່ນ້ອງເອີຍ ໄປຫານັ່ງຊົມວິວ ຫາອັນນະ. ແຕ່ວ່າກ່ອນອື່ນ ເທື່ອວ່າຊິພາໄປຍາມກາງເວັນກ່ອນ ເພາະວ່າເຮົາຊິໄປເບິ່ງກ່ອນວ່າຈຸດໃດທີ່ເຮົາສາມາດຈອດລົດໄດ້ ຈຸດໃດທີ່ເຮົາສາມາດນັ່ງໄດ້ເນາະ. ເມື່ອວານນີ້ມັນກໍມີບ່ອນນັ່ງຫຼາຍບ່ອນຢູ່ທາງໜ້າພຸ້ນນະ ແຕ່ວ່າສາມາດເຂົ້າໄປໄດ້ກໍບໍ່ຈັກ ເຮົາກໍບໍ່ຮູ້. ດຽວເຮົາຍ່າງໄປເລາະເບິ່ງຍາມກາງເວັນກ່ອນ ມື້ໜ້າຊະກ່ອນ ດຽວວ່າງໆຊະກ່ອນເນາະພີ່ນ້ອງ. ກໍຊິພາໄປເບິ່ງເນາະ ຢູ່ແຕ່ບ່ອນເກົ່າ ຖ່າຍແຕ່ອັນເກົ່າຫຼາຍກະ ພີ່ນ້ອງກໍຊິເບື່ອແຫຼະເນາະ ກໍເລີຍໄປຫາເລາະນີ້. ບ່ອນເພື່ອນສາວໜູຢູ່ກັບບ່ອນພໍ່ນ້ອງເດືອນຢູ່ນະ ບໍ່ໄດ້ໄກກັນປານໃດພີ່ນ້ອງ ໝາຍເຖິງວ່າຄວາມໄກເນາະ ເພາະທີ່ຈິງມັນຢູ່ຄົນລະຝັ່ງຈັ່ງຊີ້. ເພື່ອນສາວຢູ່ກໍຊິປະມານ ປັ່ນລົດປະມານ 20-30 ນາທີຮອດ ແຕ່ອັນນີ້ກໍຊິປະມານ 10 ກວ່ານາທີຮອດເນາະ ເພາະວ່າພໍ່ນ້ອງເດືອນນີ້ກໍໄດ້ ຫຼືບໍ່ຮອດຊະບໍ່ຈັກເນາະ ແຕ່ວ່າໄກກັນເຕີບຢູ່ ຢາກສອງເທົ່າພຸ້ນເດ ກັບເພື່ອນສາວ ເພື່ອນສາວກັບພໍ່ນ້ອງເດືອນຢູ່ ຂອງເພື່ອນສາວນີ້ຊິໄກປະມານສອງເທົ່າ ຫຼືບໍ່ຮອດ. ເພາະວ່າເຮົາກໍບໍ່ຮູ້ເດ້ວ່າ ເຮົາກະບໍ່ເປັນພີ່ນ້ອງເນາະ ກະບໍ່ເປັນ ກໍເລີຍບໍ່ຮູ້ວ່າມັນໄກກັນສ່ຳໃດ. ອີກຢ່າງຄືເຮົາມາກຈຸດນະ ມັນບໍ່ຂຶ້ນແບບທາງທີ່ເຮົາຕ້ອງການວ່າ ລັດຕົງ ທາງຕົງ ມັນຈັກແມັດຫັ້ນນະ ຈັກກິໂລ. ມັນມີແຕ່ໂຄ້ງອ້ອມໄປໂຄ້ງ ເສັ້ນຫຼັກເລີຍ ເສັ້ນໃຫຍ່ເລີຍ ແບບເສັ້ນຖະໜົນລອງ ບໍ່ຮູ້ວ່າມັນຈັກແມັດຈັກກິໂລ. ກໍເລີຍກະບໍ່ຖືກວ່າມັນເທົ່າໃດ. ຜູ້ນີ້ກໍຊິປະມານຢູ່ 30 ກິໂລຕິບໍ ຫຼືບໍ່ຮອດ 30 ກິໂລຊັ້ນ ບໍ່ຮອດ ປະມານ 5 ກິໂລ ປະມານ 5 ກິໂລພີ່ນ້ອງ 5-6 ກິໂລນີ້ແຫຼະ ຍັງບໍ່ຮອດຊະບໍ່ຈັກ. ຄັນທຽບຢູ່ບ້ານເຮົາກໍແຕ່ບ້ານນາໂມງຫາອັນບ້ານສາວເອື້ອຍ ຊິປະມານນີ້ແຫຼະ ຫຼືບໍ່ຮອດ ບໍ່ຮອດຊ້ຳ ແຕ່ບ້ານນາໂມງຮອດບ້ານນາບໍ່ ຫຼືແຕ່ບ້ານອັນແມ່ຕ້າພີ່ນ້ອງ ແຕ່ບ້ານແມ່ຕ້າຮອດບ້ານນາໂມງເນາະ ແຕ່ເຮືອນແມ່ຕ້າຮອດບ້ານນາໂມງ ປະມານນີ້ແຫຼະ ຫຼືບາງທີກໍບໍ່ຮອດຊ້ຳ. ເພາະວ່າມັນກະໄລຍະທາງບໍ່ຖືກເນາະ ຫຼືແຕ່ບ້ານບ່າວມີມາບ້ານນາໂມງ ຊິປະມານສ່ຳໆນັ້ນແຫຼະ ປະມານສ່ຳນັ້ນແຫຼະ ຄວາມໄກຫັ້ນນະ. ບ່ອນເພື່ອນສາວຢູ່ນັ້ນກໍຊິປະມານສ່ຳບ້ານສາວເອື້ອຍຫາບ້ານນາໂມງ ຊິປະມານນີ້ແຫຼະ ຫຼືປະມານທຽງສາວເອື້ອຍຫາບ້ານນາໂມງກໍຊິໄກເຕີບຢູ່. ໄກກວ່າ ປະມານນັ້ນແຫຼະ ປະມານ ພໍ່ນ້ອງເພງປະມານ 5-6 ກິໂລເນາະ ປະມານນີ້ແຫຼະ ຫຼື 4 ກິໂລຊະ ແຕ່ວ່າເພື່ອນສາວຢູ່ປະມານ 10 ກິໂລ ຫຼືບໍ່ຮອດ ເພາະວ່າເຮົາກະບໍ່ເປັນເນາະພີ່ນ້ອງເນາະ ອີກຢ່າງມັນກະບໍ່ຮູ້ຊ້ຳເນາະວ່າມັນສ່ຳໃດ ກະຂໍອະໄພຫຼາຍໆ. ໂອເຄພີ່ນ້ອງ ຄລິບນີ້ກະຈົບສ່ຳນີ້ ພີ່ນ້ອງຈາ ເຊີຊິໄດ້ນອນພັກຜ່ອນເນາະ ຕຽມລົງງານນະຄະ 4 ໂມງເຈີກັນໂຮງງານເນາະ. ຂອບຄຸນທຸກກຳລັງໃຈເດີພີ່ນ້ອງເດີ ຜິດພາດຕົວໃດກາບຂໍໂທດຂໍອະໄພເດີພີ່ນ້ອງເດີ ພະຍາຍາມເຊບເຈົ້າຂອງຢູ່ພີ່ນ້ອງເນາະ. ຂອບຄຸນຫຼາຍໆເດີ ສຳລັບຄຳຕິຊົມ ຄຳອັນນັ້ນກະໄດ້ ທີ່ເປັນຫ່ວງສາວເອື້ອຍເນາະ ຂອບຄຸນຫຼາຍໆ. ພະຍາຍາມເຊບເຈົ້າຂອງຢູ່ພີ່ນ້ອງເນາະ ສາວເອື້ອຍກະໄດ້ຮູ້ຢູ່ວ່າຕົວໃດເປັນຕາໄປ ຕົວໃດບ່ອນໃດເປັນຄວນໄປ ບ່ອນໃດບໍ່ຄວນໄປເນາະ. ອີກຢ່າງຢູ່ໃນເມືອງເຮົາກະ ສາວເອື້ອຍກະພໍຮູ້ຫັ້ນນະ ແລ້ວກະເຮົາກະເຊບເຈົ້າຂອງໄວ້ເນາະ ບ່ອນໃດໄປໄດ້ກະໄປ ບ່ອນໃດໄປບໍ່ໄດ້ກະບໍ່ໄປເນາະພີ່ນ້ອງ. ໂອເຄ ຂອບຄຸນທຸກກຳລັງໃຈພີ່ນ້ອງ ຄລິບໜ້າພໍ້ກັນເດີພີ່ນ້ອງ ຄລິບນີ້ຈົບໄວ້ສ່ຳນີ້ເດີຄ່ະ ສະຫວັດດີຄ່ະ.